कमिटी प्रत्येक सदस्य मानू एवं मंच तले बसवा प्रत्येक दर्शक भगवान मानू आपण पीयूष त्रिपाठी एठू मथा नुआ प्रणाम। डायलॉग सुनिबा आरंभ करबा हाइदर जो डायलॉग आपण माने सब बहुत भल पाइबा देइछंती। ए शांति देवी कौन थकी गला की सालीटा अभिशाप दे गला। हाँ अभिशाप दबा कथा हेले तो अभिशाप फलिबे कि नहीं सेटा मु जानिनी मोहिनी मिश्र किंतु तम जोड़ी की भले देखि कांदिबा चरित्र ए हाइदर नुह काहे हाइदर हीरो नुह से हल्ला हेरो माने राती सारा कांदती सकाळे हसती हेले विलन राती सारा हसे सकाळे मरे। I'm a villain. I like to be a villain. सेही नाटक आउ गोटे संलाप आज्ञा निहाती से नाटक कहिया को पड़िबनी कहीं से होची मो जीवन रो एक टर्निंग पॉइंट। से हाइदर नाटक राव नमस्कार आज्ञा पुत्र आज्ञा हिसाब हब गट्टी गट्टी करी समस्त हिसाब हब आओ हिसाब मो बजरंगी करिब। जय श्री राम। एटा तिला बजरंगी नाटक डायलॉग आहरी सुंदर सुंदर डायलॉग अछि जाके देखिया को पाइबे आपण जनवरी 5 तारिख मुक्ति लाभ करिवो यात्रा रानी सिंह बाहिनी रो नाटक तू मो बजरंगी। आज्ञा दिया दी एबे ढेर मां माने बसुती मां मन आज्ञा आज्ञा दिया मां माने पई पदे गीत तापर कोनी फेरिबा हो ला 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 निजे दुखे रही आमको हसाए जानी छती तारा निजे भोगे रही आमको खुआए जानी छती तारा कथा कौन मुझे एत भल गीत गाई पारे कहीं मुझे गाए संगीत संगीत हुए भयभीत यहाँ हूँ सब बड़ आगे आगे समस्त कम साथी से हाइदर नाटक डायलॉग को फेरिबा आगे आगे से हाइदर नाटक आउ गोटे संलाप निहाती आउ थे निहाती हम यही डायलॉग पर निहाती हम आगे चुप चुप मोहिनी मिश्र देखिलु हाइदर लव स्टोरी केमती सब पुराना कॉन्सेप्ट को बदलाई देला देखिलु आज पर्यंत दुनिया छाड़ी केवल नारी मान ही अभिशाप दियंती किंतु आज परठे दुनिया जानिबो तो कामनकर भी अभिशाप अछि। हां हेलो मोहिनी मिश्र हेले जो बाडो को तो सही बाडो बाडो पानी
ଖବରଟି ପାଇଲା और ବୁଝି ପାରିଲୁ ଏ ପ୍ରିୟା ପ୍ରେମିକା ଭୁଲିବା ଜିନିଷ ନୁହେଁ ଆଉ ଯାହାକୁ ଭୁଲି ହେଇଯାଏ ସିଏ ପ୍ରେମିକା ନୁହେଁ ଶେଷରେ ଭାଇଙ୍କ ଫରମାଇଶରେ ଏ ଶାନ୍ତି ଦେବୀ କଣ ଥକି ଗଲ କି ଅଧା ରାତିର ସାଥୀ ଭାଇଙ୍କ ଫରମାଇଶରେ ଗୋଟେ ଏମିତି ନାଟକ ଯାତ୍ରା ଜଗତରେ ମୋ ପାଇଁ ଏକ ସ୍ୱତନ୍ତ୍ର ପରିଚୟ ସୃଷ୍ଟି କରିଥିଲା ଗୋଡ଼ ମଜବୁତ ହେଇ ଠିଆ ହେବା ପାଇଁ ସୁଯୋଗ ଦେଇଥିଲା ସେଇ ନାଟକ ଡାଇଲଗ ଆଜ୍ଞା ନିହାତି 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 ବାବା ବାହାଇ ଯାଇଛନ୍ତି ଏଇଟା ଖାଲି ଡାଇଲଗ ଅଧା ରାତିର ସାଥୀ ଏ ମା ଥରେ ଆଖି ଖୋଲିକି ଦେ ମୁଁ ପୁରା ତତେ ଡାକୁଛି ମୁଁ ପୁରା ତ କୃଷ୍ଣା ଆଖି ଖୋଲ ମୋ କଥାରେ ଦେ ମୁଁ ମାନୁଛି ମୁଁ ତ ଉପରକୁ ହାତ ଉଠେଇ ଭୁଲ କରିଛି ତତେ ବୃଦ୍ଧାଶ୍ରମକୁ ଆଣିକି ମୁଁ ଭୁଲ କରିଛି ହେଲେ ଘର ପିଲା ମତେ କ୍ଷମା କରିଦେ ମୁଁ ତତେ କଥା ଦଉଛି ଏମିତି ଭୁଲ ମୁଁ ଆଉ କେବେ କରିବିନି ତୁ ଯଦି ମୋ ସାଙ୍ଗରେ ଘରକୁ ନଉଛି ତାହେଲେ ମୁଁ ବିଷ ଖାଇକି ମରିଛି ଚାଲ ମୋ ସାଙ୍ଗରେ ଘରକୁ ଚାଲ ହେଲେ ଆଜି ତତେ ମୁଁ ସେମିତି ନେଇକି ଯିବି ଯୋଉ କୃଷ୍ଣା ତତେ ଟାଣି ଟାଣି ବୃଦ୍ଧାଶ୍ରମକୁ ଆଣିଥିଲା ଆଜି ସେଇ କୃଷ୍ଣ ତା କାନ୍ଧରେ କାନ୍ଧେଇକି ତତେ ତା ଘରକୁ ନେଇକି ଯିବ ଚାଲ ମା ଚାଲ ଚାଲ ଲୋ ଚାଲ ମା ଏବେ ଖରା ହଉଛି ବର୍ଷା ହଉଛି ଆଜ୍ଞା ଆଜ୍ଞା ଭାଇଙ୍କ ଫରମାଇଶ ଖରା ହଉଛି ବର୍ଷା ହଉଛି ଭାଇ ତମେ ତ ଭାବ ପାଇଁ ରାଜି ହେଇଲ ସେଇଠି ମୋ ଅସଲ ରୂପଟା ଦେଖିବୁ ସୈନିକ ଧରି ଧରି ବଣ୍ଡ ଭୟ ତୁମର ବଳବେଶର ବୈକ୍ଷା କରିଥିବି ଖରା ହଉଛି ବର୍ଷା ହଉଛି ସୈତରି ବଣ୍ଡ ବାହା ହଉଛି କମିଟି ଭାଇ ମାନଙ୍କୁ ଡାକିବି সোনাইলি শ্রী confused kale no sympathy no support এথার ডিসিশন তোর কে পছন্দ ঘোড়া না শঙ্কর বাবা বড় গঞ্জাই খেয়া বেকরে বাসুকি জটারে গঙ্গা তপস্যা কলে হর হর মহাদেব আর শত্রুতা কলে only দঙ্গা জয় শম্ভু
ଆଜ୍ଞା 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 ଆସ ଭାଇଙ୍କ ଫରମାଇଶ ସେ ଆଜ୍ଞା ଆଚ୍ଛା ଆଚ୍ଛା ଆପଣ ଏଇଠି ଠିଆ ହୁଅନ୍ତୁ ମୁଁ ଆପଣଙ୍କ ସାଙ୍ଗରେ ଠିଆ ହେଉଛି ବଜରଙ୍ଗୀର ଆଜ୍ଞା ଆଜ୍ଞା ସେଇ ବଜରଙ୍ଗୀ ନାଟକ ଡାଇଲଗ ଆଉ ଟିକେ ଆଗରୁ କହିଥିଲି ହିସାବ ହବ ଗୋଟି ଗୋଟି କରି ସମସ୍ତଙ୍କର ହିସାବ ହବ ଆଉ ହିସାବ ମୋ ବଜରଙ୍ଗୀ କରିବ କାହିଁକି ନା ଇଏ ହଉଛି ସେଇ ପବିତ୍ର ଗାମୁଛା କାନ୍ଧରେ ଥିଲେ ଭକ୍ତି ଆଉ ହାତକୁ ଆସିଲେ ଶକ୍ତି ଭାଇଙ୍କ ଫରମାଇଶରେ ହାଇଦର ନାଟକର ତୁ ଚାଲିଯିବୁ ତୋ ଶାଶୁ ଘର ଏ ମୋହିନୀ ମୁଁ ସେମିତିକା ପ୍ରେମିକ ନୁହଁ ମ ଯିଏ ତ ବାହାଘର ଦିନ ମଦ ପିଇବି ଆଉ ଗାଇବି ତୁ ଚାଲିଯିବୁ